ትረይም ወቆሮም ነጋኩም ቴሌቪዝዮን ኤርትራ ታበለ ለኩም ሓይሳም ወሓይሳት መጣበላትና። አሰላሙ አለይኩም። ምን እንደቴና እግል ዮም ምስ የድሉ ያህል አክባር እንቀድምልኩም። አክባር ለቀረገልኩም መሐመድ ጅመ መሐመድ ዑመር አና ካሰልፍ ላባይ ርሱ። ቅዋት ባሕሪ ኤርትርያ ሰነት ወሰላ ደረሰቶም 325 አንፋር አድሐረት። ዲብ ድዋር ወለት መስ ዘሪ ወንዋይ ዲብ ደማን ለበ ደረጀት ክምሰል በጽሐት ተሐበራ። አቅሊም ብጋሽ በርካ ወራታት መህረጃን ለአቅሊም ቀየማ። ርኢስ ዶናልድ ትራምፕ ፍንጋ ዐዱ ስልሓም ጣልባን ለትበጽሐ እትፋቅየት ለቃ። ቻይና፣ አፍጋኒስታን ወፓኪስታን ዕላቀ ሱላስየት እግል አተርዳ አተፈቀያ። ሩስያ ወዩክሬን አሲሪን ሐርብ ባደለያ። ቅዋት ባሕሪ ኤርትርያ ሰነት ወሰር ዲብ መርከዝ ተእሂል ቅዋት ባሕሪ ደንጎሎ ለአድረሰቶም 325 አንፋሩ ዮም 7 ኦጎስት አድሐራ። ልምን ወርሒ የናይር ሰነት 2018 እንደ አንበተ እግል ቅያደት አርካን ለተሄበ ተእሂል 21 መጃላት ዲብ ገብእ፣ ኢዳረት መቅደረት አዳም፣ ዐፍሽ ወመሻሬዕ፣ ከሪጠት ወሐብሬ በሐር፣ GPS ወራዳር፣ አዳለዮት ጅላብ፣ መራክብ ወአላቱ፣ አግቡያት መቃርሖት መራክብ ወጅላብ፣ አግቡይ ደሐን ዲብ በሐር፣ ህግየ ዐረብ፣ እንግሊዝ ወብዕድ ምስለ ምህነት ለገይስ መጃላት ለክምክም ዐለ። እት ዓዳት ለመድሐራት ቃኢድ ሄት አርካን ቅዋት ድፋዕ ኤረትርያ ጀነራል ፊሊጶስ ወልደዮሃንስ ዲብ አስመዐ ከሊመት፣ ማኔዕ ምንመ ልትረፈዕ አህምየት እስትራትጅየት ኤረትርያ ዲብ አካነ ክምሰል ዐለት ወሀሌት እግል ለአተላሌ ክምሰልቱ እንደ አብርሃ፣ መሕለኪ ስያሰት ድቁባም ዲብ እሊ ድዋር አስክ ሀላ ሰበት ለአተላሌ፣ እብ ለአዜ ርክብት ለህሌት ገበይ ሰላም እንደ ኢንትፈጋዕ እበ ትወቀለት እግል ንክደም፣ ንድረስ ወንትነዘም መርሐለት ለጠለበ መስኡልየት ወራት ክብድት ክምሰል ተአፈመ። ቃኢድ ዓም ቅዋት በሐር ኤረትርያ ኮሎኔል መልኣከ ተክለማርያም እብ ጀህቱ፣ እሎም ናይ ስኒን ብዙሕ ተጃርብ ሽቁል ለቦም አንፋር አህምየቱ እንዴ ትርኤት፣ ዕሉም ማደት ሓድረት ወአምር ክምሰል ተሄበዮም እንዴ ሐበራ፣ አምሮም ወተጃርቦም ዲብ ፍዕል እግል ለውዕሎ ክምሰል ልሰው አከደ። ቃኢድ መርከዝ ተእሂል ቅዋት በሐር ኤረትርያ ካፕቴን ኤፍሬም ተስፋይ፣ ለተእሂል መቅደረት ዐስከርየት ወመዳለይ አንፋር ቅዋት ድፋዕ ቅዋት በሐር ኤረትርያ ለለአደቅቦ ፍንጌ አንፋር አርድየት መትባዳል ተጃርብ ለለአጠፍሕ ክምሰል ዐለ እንዴ ሸርሐ፣ ዲብ ሀደፉ ክምሰል በጽሐ አብርሃ። ለደርሰው እብ ጀህቶም ዲብ ወደዋ መቃብለት ለተእሂል ምህም ወወቀት ለጠለቦ ክምሰል ዐለ እንዴ ሐበረው፣ ለእሉ ከስበው አምር ወተጃርብ ዲብ ፍዕል ክምሰል ሸቀቡ መዳላዮም አከደው። ዲብ ዓዳት ለመድሐራት ውዘራእ፣ ቅያደት ጄሽ፣ ሜርሐት ደያናት ወብዕዳም ዐዙመት ለገአት እግሎም ሓድራም ዐለው። ዲብ ድባርዋ ለሀላ እብ መአሰሰት ዘሪእ ወንዋይ ኤረትርያ ለልትመቃረሕ ወልትመቃረሕ ለሀላ መሽሮዕ ዲብ ደማን ለበ ደረጀት ክምሰል ባጽሓ መመቅርሐይ ለሽቁል ለመአሰሰት ሜጀር ክብረአብ አብርሃም እግል ኤሪና ሐበረ። ሜጀር ክብረአብ ዲብ ሀበያ ሐብሬ፣ ዲብ ሰነት 2017 ዲብ ደዋይሕ ድባርዋ ለአንበተ እቡ ሰበብ ለአካን ሓለት ጀው ሰኔት፣ ርዙቅ ማይ፣ ትርበት ርሽድት ወአሽዓብ ዕጹም ሰበት በ ክምሰልቱም አከደ። ሀደፍ ለበራምጅ እተይ ሐሊብ ወፍገሪቱ እንደ ትረዘቃ፣ በቃዐቱ ወነዳፈቱ ለተሐፈዘ ሐሊብ ወስጋ እንደ አፍሬካ ለሀለ መጋድዔት አትምሞት ወእብ ዐውል ራትዕ ዲብ ሸዐብ ቀደሞት፣ መቅደረት ሰብ ምህነት ቀበት ዐድ አውለውየት እንደ ሀብካ፣ ርሕከ ቀዲር ወዐቦት መሻርዕ ሐርስ ክምሰልቱ እንደ አብርሃ፣ እብ 660 ረአስ ምንሓ ለአንበተ ሐ ሐሊብ 2000 ባጽሕ ክምሰል ሀላም አፍሀመ። ለበራምጅ እግል ልትዐወት ዝያድ 500 ሄክታር ዘሪእ ዐለፍ ንዋይ ድሉይ ክምሰል ሀላ፣ እብ ዲግሪ፣ ዲብሎም ወሸሃደት ለደሐረው 180 ዲብ ሽቁል ለትፈረረው ደረሰ ተጃርቦም ለዓቡ ክምሰል ሀለው፣ እግል ዝያድ 600 ስካን መዲነት ድባርዋ ወድዋራ በክት ሽቅል ክምሰል ፈትሐ እግሎም ሸርሐ። መመቅርሐይ ሽቅል መታብዐት ንዋይ ሐልሐሌ ሻብ ተክለ ለገሴ እብ ጀህቱ፣ ሕኩመት ዲብለ መአሰሰት ክልኦት ጅንስ ሐ፣ ስጋ ወሐሊብ እንደ አምጸት፣ እብ ለትወቀለት ደረጀት እግል ልብጻሕ በራምጅ እንደ አፍገረት ሸቀ ክምሰል ህሌት ወዓፍየት ወአሙነቱ ህዬ ዲብ ደረጀት ሰኔት ክምሰል ህሌት፣ እትሊ ወክድ እሊ ምን ሐቴ ወአስ 36 ሊትር ሐሊብ ክምሰል ትረከበ ሐበረ። ምን ስካን ድባርዋ ወድዋራ ለገብአት ህሌት ክስአት ረአስ ማል እግል መንፈዐቶም ክምሰልታ እንደ ፈሀመው እግል ልሰርጉሉ እበ ትወቀለት ከድሞ ክምሰል ሀለውመ አመርደው። ክል ሰነት ዲብ አስመረ ለገብእ መህረጃን ወጠን አቅሊም ጋሽ ባርካ እንደ ወከለያ ለሻረከ ልጃን ርዝቅ ዓዳት ወብዝሒ ለአቅሊም ለለርኤ ፍገሪት እግል ለሀብ ናይ አግቡይ ሽቅል አሳናይ እግል ልግባእ ዲብ ዮም 6 ሰብተምበር ዲብ በግአ ተቅይም መህረጃን ለአቅሊም መትፋቀዲ ትቀደመ። ርኢስ ልጅነት አዕያድ ለአቅሊም አሰይድ እድሪስ ሳልሕ፣ ተቅሪር ኩለን ልጃን መህረጃን ሐቆላ ቀደማ፣ ለአቅሊም ዲብ መጃገረት ክምሰለ ለተሐዜ ምንመ ኢጌሳ፣ እብ መጆብ አህዳፍ መህረጃን ላኪን ብዝሔ ወውሕደት ወጠን ለልአርኤ ወቤጽሐት ለለአተግኔዕ ስስዒት ወዓዳት እንደ ቀደመ፣ አሌላት መህረጃን ለአግመለ ዕፌ ክምሰል ቀደመ ሐበረ። መሸርከት እጅትማዕያት አቅይም ቀደም ሰኖታት ብዙሕ አቅሊም ጋሽ በርከ መጃግራይ ሌጠ እንዴ ኢገቢእ ክል ሰነት ልትዐወት ክምሰል ዐላ ወሳይቆ ክምሰል ለሐብር እንዴ ዘክረው፣ እትሊ ወክድ እሊ ላኪን እብ ኩሉ መጃላት መህረጃን መጃገረቱ ሰበት ሐወነት ለመሻክል እብ ዋጅብ እንዴ ትፈተሻ ወአትረአ አሳናይ አሳሲ እግል ልግባእ ዲብ ተሐሰበው። ፍርቀት ዓዳት ለአቅሊም ነዋቅስ ሰበት ብእተ እብ ሐዲስ እግል ትትነዘም፣ ሸክል ልጅነት ዓያድ ለአቅሊም እግል ትስኔ፣ ሰብ ምህነት እግል ልትሓበሮ እታ፣ መቅደረት ምህነት ወአምር ለቦም ሰብ መቅደረት ዓዳት ወፈን ዶሮም እግል ልቀድሞ፣ አቅሊም ጋሽ በርከ ምስል ፊሔና ብዝሒ ቆምያት ወዓዳት ዲብ ሕሳብ እንዴ አተ ሜዛንየት እግል ትፍገር እግሉ ዲብ ናይ ዓዳት ወሙሲቀት አንፋሩ ወክድ ካፊ እግል ልትሀየቦም ትፋነው። እት ደንጎበ ርኢስ ልጅነት ዓያድ ለአቅሊም አሰይድ እድሪስ ሳልሕ ለአትቀደመ ረአይ ዲበ መጽእ ወክድ ዕፌ ሰኒ እግል ልትቀደም እግል ልሸቀብ ክምሰልቱመ አከደ። እት ምዴርየት ገሎጅ ሒን ከረም ለልትረኤ ሕማም ዐደዮ እብ ዓመት ጥጋዕ ህዬ እብ ፍንቱይ ሐን መራቀበት እግል ልእቴ መጥመጦር ለእብ ውዛረት ዓፍየት ወሰብ ሽርከተ ገብእ ለህለ ወራታት ሸዕብ እንዴ አፍዘዕካ ወነዘምከ ወራታት ዳፍዖት ፋይሕ ልሰርገል ህለ። መስኡል ዓፍየት ለምዴርየት ሻብ ሚክኤሌ ገብረሂወት ፈድላ ዲብ ዓፍየት ለረከዘ ለህዩቡ ለህለው መሓደራት ለትፈናተ ናይ ነዳፈት ወራታት ሕማም ጥጋዕ ምን ወክድ ዲብ ወክድ ዲብ ለህጎገ ገይስ ምንመ ሀላ፣ እብ ሰበብ መትፈራይ ጫጮት እግሉ ለልትወጤ ለኢትሸነከ ኢራትዕ ለመድ ወሀመሌ ዲብ ከረም ለሕማም ክምሰል ዘይድ ሐበረ። እተ ምዴርየት ቀደም እለ ዝያድ 100,000 ናሙስየት እንዴ ትወዘዐ፣ ምስል እምባተት ከረም ለገብእ ኬዋ ነዳፈት ወድድ ጫጮት ላቱ ደዋ ናይ ረሽረሾ ሽቅል ዐደዮ ሕማም ጥጋዕ ክምሰል ተሀወነ እንዴ ሐበረ ሻብ ሚክኤሌ፣ ሸዐብ ናይ ዳፍዖት ወአብሳር እግል አደቅብ ክምሰል ወጅብመ ሸርሐ። እተ ምዴርየት ለህለው ስሰ ወካይል ዓፍየት ደገጊት ዲብ ፈረጎት ወሳረዮት ሐማይም ጥጋዕ ዶር ዐቢ ቀድሞ ክምሰል ህለው እንዴ ሐበራ፣ ሸዐብ ጫጮት ለትትፋሬ ዲቡ እግል ልሸንክ ለአንበተዩ በራምጅ እግል አተላልዮ አትፋቀዳ። እት እዳረት አቅሊም ቅብለት በሐር ቀያሕ ሙዲር ዓም ፈርዕ ሐርስ ወአርድ ገዲም ሙናድል ከሰተ ጸጋይ አርአያ አፈኔ እበ ሳደፈዩ አመተ ኢተአመረት ሕማም ዲብ እስብዳልየት ኦሮታ ልሳሬ እንዴ ዐላ፣ ዮም 8 ሰብተምበር ዲብ 65 ሰነት አስተሽሀዳ። ሰነት 1977 ዲብ ጀብሀት ሸዕብየት ተሕሪር ኤረትርያ ለተሓበረ ገዲም ሙናድል ከሰተ ጸጋይ ዲብ መደት ግድላ ዲብ ዴሽ ቅታል እብ ለትፈናተ ደረጀት ሐቆ ሕርየት ዲብ ሰነት 1974 ምን ውዛረት ደፋዕ ዲብ እዳረት አቅሊም ቅብለት በሐር ቀያሕ እንዴ ትየመመ ዐዱ ወሸዕቡ መሰባል ለከድመ ምሔርባይ ቱ። ገዲም ሙናድል ከሰተ ጸጋይ በዐል ፈራዕ ወአብ ሐምስ ውላድ ቱ። ዓደት ቀብሩ ህዬ ፈጅር አትኒን 9 ሰብተምበር ሰላም ዕል ዲብ መቅበረት ሹሀዳ አስመረ እግል ትግባእ ቱ። እዳረት አቅሊም ቅብለት በሐር ቀያሕ እብ እስትሽሃድ ገዲም ሙናድል ከሰተ ጸጋይ ሐዛና ዲብ ሸሬሕ እግል ዓይለቱ፣ መሻቂቱ ወናይ ንዳል መልህያሙ ኤማን ወሰብር ለሀበኩም ትብል። ሓይሳም ወሓይሳት መጣበላትና ለእግሉ ታበል ዐልኩም አክባር አቱ ሐቆላ ሐጫር መትዐደይት ዲብ አክባር ካርጅ መታብዐትኩም እንስኤ። ረኢስ አሜሪካ ዶናልድ ትራምፕ ፍንጌ ዐዱ ወስልሓም ጣልባን ለትበጽሐት እትፋቅየት ዲብ ዮም 7 ሰብተምበር ለቀየ። ረኢስ ትራምፕ ለምስዳር እለ ለነስአ ጣልባን ዲብ ሐልፈ ሳምን ዲብ መዲነት ካቡል ለገአ ኦሮ ዐስከሪ አሜሪካ ለብእቶም 11 ነፈር ለአፍነ ህጁም መስኡልየት ሐቆለ ረፍዐት ቱ። አሜሪካ ወጣልባን ዝያድ 5000 ዐሳክር አሜሪካ ዲብ ቀበት 20 ሳምን ምን አፍጋኒስታን እግል ልፍገሮ ወጣልባን ህዬ ለእሉ ትወዴ ህጁማት እግል ተአብጥር ክምሰል አተፈቀው ተቃሪር ለአክዶ። ምናተ ጣልባን ለትወድዮ ህጁማት ለእትፋቅየት ክምሰል አፍሸላ ረኢስ ትራምፕ አፍሀመ። ጣልባን እግል ህድግ ዱሊት ክምሰልተ እንዴ ሐበረ፣ እብ ረኢስ ትራምፕ ለትነሰት ምስዳር ናክረት ህሌት። እሊ ክንዲ እንቱ፣ እበ ብጽሕት ለዐለት እትፋቅየት ፈርሐቶም ሸርሖ ለጸንሐው አፍጋኒይን፣ ፍንጌ ክልኤ ለጀህት ገብእ ለጸንሐ ህድግ እግል ለአተላሌ ልትላከው ህለው። ምስል ጣልባን ህድግ ዱቅሪ እግል ሊዴ ለቀደመት ተሊካ ከብቴ ለኢረክበት ሕኩመት አፍጋኒስታን እብ ሰበብ አትካራማ እትፋቅየት ለአፍገረቱ ሸርሕ ለቡ። ለሕኩመት ፍንጌ አሜሪካ ወጣልባን ለአትፈረመ እትፋቅየት ክምሰል ኢትትከበቱመ እሸርሕ ጸንሐት ተ። ቻይና፣ አፍጋኒስታን ወፓኪስታን ዕላቀት ሱላስየት እግል ለአትርዳ አተፈቀያ። እብ አሳስ እላ፣ ዲብ ዮም 7 ሰብተምበር ዲብ ፓኪስታን ለትበጽሐት እትፋቅየት፣ ሰለስ ለደውለት ዲብ አድመኖት አምን መንጠቀት እብ ዓመት ግድለ ድድ እርሃብ ህዬ እብ ፍንቲት እግል ልሳደያ ክምሰልተን ለእትፋቅየት ለአፈረመው ውዘራእ ካርጅየት ናይለ ድወል ሐበረው። ለሜርሐት ለእግል አከዶት አምን ፍንጌ አፍጋኒስታን ወፓኪስታን ለሀለ ኢመፋህመት ምን ቀዳሙ እግል ልትሀወን ክምሰልቡመ ዲበ ህድግ ውፉቃም ህለው። እተ ህድግ ቻይና መሻክል ዐስከርየት አፍጋኒስታን እብ ህድግ መንጠቀት ሐል እግል ልርከብ ለሔሰ ክምሰልቱ እንደ ሐበረት፣ እግል ተአተላልዮ ክምሰልቱመ ሕብርት ህሌት። ልክን ዲንታ ሰለስተ ደውለት ለለሓብር ከጥ መዋሰላት ምድር እግል ልሽቀያ ዲብ መፋህመት ክምሰል በጽሐያ ዔማታት አከደያ። እሊ ዲብ ሽቅየት አግቡይ ለአትበጽሐት እትፋቅየት ሱላስየት ቻይና ለአትበገሰታ ሐቴ መዓጽየት ኦሮ መርበይ ለትትበህል እትፋቅየት ገጽ ቀደም ለለአብል ክምሰልቱ ለባካት ምን ቅሩብ ለደሉ መታቅብለ ሸርሖ። ሩስያ ወዩክረይን ምን መደት ረያም መስኢት ለዐላ ዲብ መትበዳዳል አሲሪን ሐርብ ዲብ ዮም 7 ሰብተምበር ክምሰል ገአ ሸርሐ። ለመትባዳል አሲሪን እብ ሜርሐት ክልኤ ለደውለት ክምሰል ኢትፈረመ ልትሸረሕ ምንመ ጸንሐ፣ ዲብ ውፋቅ እግል ልብጻሕ ለገብአ ህድግ ወክድ ሰበት ነስአ ፈዓልየቱ ዲብ ሸክ ክምሰል ዐለት መሄ ልትሀደግ። ሩስየ እብ ኪደት ማያ እንደ ሸኬቶም ጻብጠቶም ለዐለት 24 አንፋር ቅዋት በሕርየት ዩክረይን ወግድለ ስላሕ ናይለ ወዱ ለህለው ስልሓም ቃይድ ለዐላ ገሌ ምነ ትባደለዎም አሲሪን ክምሰልቶም ልትሀደግ ህለ። ለእትፋቅየት ዲብ አሳነዮት ዕላቀት ክልኤ ለደውለት ወእግል ልግባእ ለለሐዜ ህድግ እግል ለሐሶሴ ዶር ክምሰልባመ ልትሸረሕ። እትለ ሰነት እለ ዲብ ሰልጠት ለመጽአ ርኢስ ዩክረይን ቮልዲመር ዜሌንስኪ፣ ዲብ ፈዓልየት ናይላ ዲብ ሰነት 2015 ለትበጽሐት እትፋቅየት አብጠሮት ዘብጥ ክምሰል ከድማ ገለድ ባይላ። እባ ዲብ ሰነት 2014 ለትበገሰ ደግሽ ምን ልውሕደ 13,000 ነፈር ክምሰል ቀተለው፣ እብ ዐስሮታት አላፍ ለልትዐለቦ ህዬ ምን መሳክቦም ክምሰል ሻተረው ልሸረሕ። ሓይሳም ወሓይሳት መተባለትና እግል ዮም ምሴ ዱሉይ ለዐለ አክባር ዲለ ታመ። ሰላመት ንትርኤ።